སྙིང་གཅེས་པའི་དེ་ནི་ལ་དྭགས་སི་མཛའ་བོ་མཛའ་མོ་ཡོངས་ལ་སྙིང་ནས་ཞུ་བ་ཞིག་ཡོད། དེ་ནི་ངེད་ཀྱིས་ཆོས་ཤིག་མཛད་རོགས་གྱིས་ཟེར་ཏེ་ཞུ་བ་ཡིན། ཆོས་ཤིག་མཛད་རོགས་གྱིས། ཅི་ཞུ་ན་ང་ཏང་མི་ཚེ་བོ་མ་ཐོན་ཡིན་ནོག། རྩ་ཆེན་མོ་ཡིན་ནོག། རིན་ཆེན་ཡིན་ནོག། ཡིན་ནའང་མ་ཐོན་ཡིན་ནོག། ཅི་ཟེར་ན་ང་ཏང་ཤི་ཅེས་ནི་ཐག་བཅད་དེ་ནོག། ནམ་ཤི་ཟེར་མཁན་ང་ཏང་ཅང་པ་ཏ་མི་ཀྱག། འོ་དེ་ནི་ཤི་བའི་རྐྱེན་ནི་ང་ཏང་ཤིན་ཏུ་ནས་ཀྱང་མང་པོ་ཞིག་ཡོད་ཀྱག། དེ་ནི་ཤི་ཟ་ནི་ང་ཏང་ཕན་ཅེས་ཅན་པོ་ནི་ཆོས་མ་ནི་དེ་ཅང་མི་ཀྱག། དེ་སོང་པ་སང་ངེད་ཀྱིས་འོ་ཤི་ཟ་ནི་ང་ཏང་ཕན་ཐོགས་མཁན་པོ་དེ་ནི་ང་ཏང་ཆོས་མ་ནི་མེད་པ་སང་དེ་ནི་ངེད་ཀྱིས་ཆོས་ཤིག་མཛད་རོགས་གྱིས་ཟེར་ནི་ངེད་ཞུ་བ་ཡིན། འོ་ད་ཆོས་ཅོ་མི་ཤེས་ཅེས་ཅང་མི་ཀྱག། དེ་ནི་ང་ཏང་ཐོས་བསམ་སྒོམ་གསུམ་ཅོས་ན་ཆོས་ཅོས་ཏེ་ནོག། དེ་སོང་པ་སང་ངེད་ཀྱིས་དེ་ནི་སངས་རྒྱས་སི་ཆོས་ལ་འོ་ཐོས་པ་མཛད། བསམ་པ་མཛད། སྒོམ་པ་མཛད། འོ་དེ་ཟུག་ཞིག་མཛད་ཐུབ་ན་དེ་ནི་ང་ཏང་མི་ཚེ་དོན་དང་ལྡན་པ་འགྱུར་བ་ཐག་བཅད་དེ་ནོག། དེ་སོང་པ་སང་ཡང་སྐྱར་ཞུ་བ་ཡིན། ངེད་ཀྱིས་ཆོས་ཤིག་མཛད་རོགས་གྱིས། མི་ཚེ་འཕྲོ་བརླག་ཆ་མ་འཇུག། འོ་དེ་ནི་ཆོས་ཅོ་ཟེར་ན་དེ་ནི་ང་ཏང་ཐོས་བསམ་སྒོམ་གསུམ་ཅོ་ཅེས་པོ་ཆོས་ཟེར་ནོག། འོ་དེ་སོང་པ་སང་ངེད་ཀྱིས་དེ་ཟུག་ཞིག་མཛད་རོགས་གྱིས་ཟེར་ནི་ཞུ་བ་ཡིན། ཡ་ཇུ།